ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་ང་ཏང་མདང་ནེ་ད་དུས་རྒྱུན་ཙོགས་ལ་ཏེ་ནེ་རྗེ་བཙུན་ཏེ་ནེ་འཕགས་མ་སྒྲོལ་མའི་ཏེ་ནེ་བསྟོད་པ་ཧ་ལ་ང་ཏང་རྒྱུད་ཀྱི་རྒྱལ་པོ་ཕྱག་འཚལ་21་མའི་རྣམ་བཤད་ཞུན་ཅིག་ནང་ད་ཞུན་སྐྱོད་དེ་ཨིན། འོ་ད་མདང་ཨི་སང་སྔན་མ་བོའི་ནང་ང་ཏེ་ནེ་བདེན་པ་ད་རྗེ་བཙུན་སྒྲོལ་མ་ཏེ་ནེ་ང་ཏང་17་མའི་བསྟོད་པ་ཏེ་ནེ་ང་ཏང་ཙ་པིག་ཞུས་ཏེ་ད་དེ་རིང་ཏེ་ནེ་ང་ཏང་ད་ཚིགས་བཅད་18་པའོ། ཀ་བོ་ཏེ་ནེ་ང་ཏང་རྣམ་པར་རྒྱལ་བའི་སྒྲོལ་མ་ཧ་ལ་ལེ། ཀ་བོ་ཏེ་ནེ་ང་ཏང་ད་རྣམ་པར་རྒྱལ་བའི་སྒྲོལ་མའང་ཞུ་རུག། འོ་ད་ཏེ་ནེ་བདེན་པའི་དག་ས་ང་ཏང་སྒྲོལ་མ་དུག་ནད་སེལ་མའང་ཞུ་འ་ནོག་ཧ་ལ། རྣམ་པར་རྒྱལ་བའི་སྒྲོལ་མ་ཡང་ན་སྒྲོལ་མ་དུག་ནད་སེལ་མ་མོལ་ཏེ། བདེན་པའི་ད་འོ་ཏེ་རྣམ་པར་རྒྱལ་བའི་སྒྲོལ་མ་ལ་ཏེ་ནེ་ང་ཏང་མདང་ད་ཕྲིན་ལས་གཉིས་པའོ་ཚར་ཏེ་དེ་རིང་ཕྲིན་ལས་གསུམ་པ་ཙོགས་པོ་ཨིན་ཧ་ལ་ལེ། ཕྲིན་ལས་གསུམ་པ་བོ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན། བསྟན་པའི་དུག་རྣམས་སེལ་བའི་ཕྲིན་ལས་ཟེར་ནོག་ད། དུག་ཁ་ཅིག་ང་ཏང་མ་བསྟན་པོ་པ་བདེན་པའི་གཞན་ཏེ་དུག་ཀ་ནེ་དུག་ཅིག་ཅིག་གཡོ་བའི་དུག་ཟེར་ཏེ་ང་ཏང་ད་འགུལ་ཁན་ཧ་ལ་ད་བསྟན་གཡོ་ཟེར་ཅེས་དོན་དག་བསྟན་གཡོ་ཞུ་ཁན་བོ་ཏེ་བོ་ནོག་ཧ་ལ། ད་ཨིན་ནའང་བསྟན་པོ་ཞུ་ཁན་བོ་ཏེ་ནེ་བདེན་པའི་ད་ང་ཏིའི་སེམས་རྒྱུད་ལ་པ་ཐག་ཉེ་ང་ཆགས་ཏེ་ཡོད་ཁན་ནི་ད་བདེན་པའི་ཏེ་ཉོན་མོངས་པ་མ་ན་ཁོ་རང་ཙམ་ཞིག་ང་ཏང་ད་ཨི་ཟུག་ག་ཉོན་མོངས་པ་ང་ཏང་དག་ཆོག་པ་ཨིན་ནའང་ད་བདེན་པའི་ད་ཏེ་ཉོན་མོངས་པ་ཨི་ཙམ་ཏེ་ནེ་ང་ཏང་ཐུག་མོ་ཁོ་རང་བན་དན་སོང་སྟེ། མ་ན་ཁོ་རང་ཉོན་མོངས་པ་མ་ན་ང་ཏང་ད་དག་པོ་དག་ཅེས་ལ་མ་དཀགས་པོ་ཡོད་ཁན་ཧ་ལ་ལེ། ཨིན་ནའང་ཁོ་དག་ད་དག་ག་ནོག་ཧ་ལེ། མ་དག་ག་མ་ན་ཁོ་ཉོན་མོངས་ཁོ་ཅི་ཟེར་ན་སེམས་ཀྱི་རང་བཞིན་འོད་གསལ་བ། དྲི་མ་རྣམས་ནི་གློ་བུར་བ་ཞུ་བ་ཙོགས་ལ་ཁོ་གློ་བུར་ཨིན་ཁན་བོ་ཟེར་དག་དག་ག་ནོག་པ། ཨིན་ནའང་ཏེ་སེམས་པའི་ཀ་ཨི་ཟུག་བཙོག་པོ་ནང་ང་པོ་ཁྲིད་དེ་ཡོད་ཀྱག། ཏེ་བོའི་བྱས་ཏེ་ཏེ་ནེ་ང་ཏང་ཨི་འཇིག་རྟེན་ནི་ནང་ང་འཁོར་བའི་ནང་ང་པ་དགྲ་མི་བདེ་དཀའ་ལས་བར་དོ། ཏེ་ནེ་ང་ཏང་གྲལ་མི་འགྲིག་པ། ཏེ་ནེ་གདོན་ནད་ཧ་ལེ། ཏེ་ནེ་ང་ཏང་ཀ་ཟུག་ཕྱག་དཔེ་ཞིག་གཟིགས་ན་ཕྱག་དཔེ་ཧ་མི་གོ་ཅེས། ཏེ་ནེ་ང་ཏང་བློའི་ནང་ང་ཤེས་རབ་པ་མ་ནེ་རྒྱལ་ལ་མ་འཕེལ་ལ་འོ་ཏེ་འོ་ཏེ་ཅི་བྱས་ཏེ་ནོག་ན་བསྟན་པའི་ཏེ་ནེ་དུག་པའི་བྱས་ཏེ་ཏེ་ཉོན་མོངས་པའི་དུག་པའི་བྱས་ཏེ་ང་ཏང་པི་ཡ་ལ་མ་དཀགས་པོ་ཅན་ཧ་ལ་ལེ། པི་ད་ཁོ་བི་ཅེ་ཨིན་ནོག་ཁོ་ཅི་ཞུ་ན་ཁོ་རང་བཞིན་སེམས་དང་ཐིམ་སྟེ་ཡོད་མེད་ཀྱག་པ། ཏེ་བོ་ཁོ་པི་ཉན་ཅེས་ཡོད་ཀྱག་པ། ཨིན་ན་པི་ཡ་ལ་མ་དཀགས་པོ་ཡོད་ཁན་ནི་བསྟན་པོ་དང་ཅིག་ཅིག་གཡོ་བའི་དུག་ཏེ་ང་ཏང་ཅིག་དང་ཅིག་ཅིག་དང་ཅིག་ཡ་ད་བདེན་པའི་ཨི་ཚང་མ་གཡོ་བའི་དུག་ཨིན་ཏིག་འདུག་པ། དག་ས་ང་ཏེ་ཨི་དུག་ནད་ཚང་མ་དག་ས་ཨི་ཀོ་རོ་ན་བྷ་རེས་ཚང་མ་བདེན་པའི་ཏེ་ནེ་གཡོ་བའི་དུག་ཨིན་ཏིག་འདུག་པ་ལེ། ཅིག་ན་ཅིག་ཡ་ཁེ་ཏེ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 ་པ། འོ་ཏེ་ཚང་མ་སེལ་བའི་ཏེ་ནེ་ཕྲིན་ལས་ཙོགས་པོ། འོ་ད་བདེན་པའི་ང་ཏང་སེམས་ཅན་ཚང་མ་ཕྲིན་ལས་ཙོགས་པའི་སྒོ་ནེ་བསྟོད་པ་བོ། ཏེ་ནེ་སྒྲོལ་མ་དུག་ནད་སེལ་མ་ཡང་ན་ཏེ་ནེ་རྣམ་པར་རྒྱལ་བའི་སྒྲོལ་མའི་ཏེ་ནེ་སྐུའི་བསྟོད་པ་དང་ཏེ་ཕྱག་འཚལ་ཏེ་ནེ་ང་ཏང་21་ཡང་ནེ་18་པའོ་ཏེ་ནེ་ཅི་ནོག་ཞུ་ན་འོ་ད་ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེས། དུག་རྣམས་མ་ལུས་པ་ནི་སེལ་མ་མོལ་ཏེ་ད་བདེན་པ་ཏེ་བོ་ནོག་ལེ་ང་ཏང་ལེ། འོ་ད་ཅི་ཨིན་ཀྱག་ཟེར་ན་ཀ་ཏོ་འོ་ད་ཏེ་ནེ་དག་ས་ང་ཏང་ཕྱག་འཚལ་ཞུ་ཅེས་པོ་སུ་ཞུས་ཏེ་ནོག་ཟེར་ན་ཏེ་ནེ་རྣམ་པར་རྒྱལ་བའི་སྒྲོལ་མ་ཡང་ན་དུག་ནད་སེལ་བའི་སྒྲོལ་མ་ང་ཏང་ཕྱག་འཚལ་སྐྱབས་སུ་སོང་སྟེ། ཏེ་སྐྱབས་སུ་སོང་སྟེ་ཅི་ཡོད་ཀྱག་ཟེར་ན་འོ་ད་ཁོང་ནི་ཏེ་ནེ་རྗེ་བཙུན་སྒྲོལ་མ་ཀ་དུག་ནད་སེལ་བའི་སྒྲོལ་མ་ཡང་ན་ཏེ་ནེ་རྣམ་པར་རྒྱལ་བའི་སྒྲོལ་མ་ཁོང་ཕྱག་འཚལ་ཏེ་འོ་ད་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་ལྷ་ཡི་ཡིད་ད་རྗེ་བཙུན་སྒྲོལ་མ་གང་གི་ཐུགས་རྒྱུད་པོ་ཁོང་ངི་ཏེ་ནེ་བདེན་པའི་ཐུགས་རྒྱུད་པོ་ཏེ་ནེ་མ་ནེ་མཚོ་ནང་བཞིན། ང་ལ་མཚོ་ནང་བཞིན་ཞུ་ན་ང་ཏང་ཅི་ཟེར་ཏེ་ནོག་ཟེར་ན་ད་ཏེ་མཚོའི་ནང་ང་ང་ཏང་དག་ས་ཏེ་ནེ་རྫིང་བུ་དལ་གྱིས་འབབ་པ་ཟེར་ཏེ་ཏེ་ནེ་ང་ཏང་དག་ས་ཆུ་གུན་ང་ཏང་རྫིང་བུའི་ནང་ཡོད་ཁན་ནི་རྫིང་བུའི་ཏེ་ནེ་ང་ཏང་དལ་ཀུ་ལེ་འབབ་ཁན་ནི་ཏེ་ནེ་ཆུ་ཧ་ལ་ལེ་ཆུ་ལག་མོ་གུན་ཧ་ལ་ཏེ་ནེ་པད་དཀར་པོ་ཆུ་དཀར་པོ་གུན་ལ་འོ་ད་རྫིང་བུ་དལ་གྱིས་འབབ་པ་ཡི་རྣམ་པ་ཙོགས་ལ་ཧ་ལ་ལེ། ཏེ་ནེ་རྫིང་བུ་ཞིག་ཨིན་ན་ང་ཏང་ལོ་ཏོག་མ་ནེ་ཆུ་གུན་པད་ཆུ་གཙང་མ་ཏེ་ནེ་དཀར་པོ་ང་ཏང་ད་ཨིང་ལིཤ་ཨིན་ན་ཀྲིས་ཊལ་ཝ་ཊར་ཞུ་ཅེས་མེད་ན་ལེ། འོ་ཏེ་ནང་བཞིན་ཅིག་ཏེ་ནེ་པད་ཙོགས་སེ་ཏེ་ནེ་ཁོང་ནེ་ད་ཅི་ཞུ་ནོག་ཟེར་ན་དཀར་པོ། ཏེ་ནེ་མ་ནེ་འཛུམ་པའི་དབྱིབས་སི་ཀ་འཛུམ་པའི་དབྱིབས་དག་ས་ང་ཏང་ཟླ་བ་ཞུ་ནོག་ཟླ་བའི་དཀྱིལ་འཁོར་ཞུ་ན་ཏེ་ནེ་དག་ས་ང་ཏང་ད་15་བཟང་བ་ཏེ་བ་ཉ་གང་བའི་ཟླ་བ་ཞུ་མི་ར། འོ་ཏེ་ཉ་གང་ངི་ཟླ་བའི་དབུས་ན་ཏེ་ནེ་ང་ཏང་རི་དྭགས་རྟགས་ཅན་ཞུ་ན་ཅི་ཞུ་ནོག་ཟེར་ན་ང་ཏང་རི་བོང་ཅིག་གཟིགས་ས་མི་རུ་བ་ཟླ་དཀྱིལ་མའི་དཀྱིལ་པོ་ནེ། འོ་ད་ཟླ་དཀྱིལ་མོ་དཀར་པོ་ཀིར་ཀིར་རེ་ཏེ་ནེ་ང་ཏང་རི་བོང་གི་ཏེ་ནེ་རི་བོང་འོ་ད་རི་དྭགས་རྟགས་ཅན་ཏེ་ཡ་རི་བོང་གི་ཚུལ་ལས་ཏེ་ནེ་ང་ཏང་ཏེ་ནེ་མཚན་མ་ཅན་ཟེར་ཏེ། འོ་ད་ཁོང་ང་སུའི་ཞུས་ཏེ་ནོག་ཟེར་ན་འོ་ད་ང་ཏང་དག་ས་དུག་ནད་སེལ་བའི་སྒྲོལ་མ་ཁོང་ལ་ཞུས་ཏེ་ནོག་ཧ་ལ་ལེ། འོ་ད་ཁོང་ཅི་ནོག་ཟེར་ན་འོ་ད་ངས་ང་ལ་ཞུ་ཡ་ཙོགས་ལ་ཏེ་ནེ་ལྷ་ཡི་ཏེ་ནེ་བདུད་རྩི་དཀར་པོ་པད་བདེན་པ་ཏེ་ནེ་འོ་མའི་མཚོ་ཏེ་ནེ་ང་ཏང་འཁྱིལ་ཀ་ནེ་ཏེ་ནེ་རྣམ་པ་ཅན། ཧ་ལ་ཏེ་འཁྱིལ་ཀ་ནེ་རྣམ་པ་ཅན་ནི་ཏེ་ནེ་བུམ་པ་ནང་བཞིན། ཏེ་ཀ་ཏེ་ནེ་ང་ཏང་རི་དྭགས་འོ་ད་དག་ས་ང་ཏང་རི་དྭགས་རྟགས་ཅན་ཀ་ཡ་ང་ཏང་རི་བོང་འཛིན་ཟླ་བ་ཞུ་ནོག་པ། ཟླ་དཀྱིལ་མོ་ཟླ་དཀྱིལ་མོ་ལྟ་བུའི་ཏེ་ནེ་ང་ཏང་བདུད་རྩི་ལྔ་གང་བའི་ཏེ་ནེ་བུམ་པ་ཕྱག་ན་བསྣམས་པ་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་རྗེ་བཙུན་སྒྲོལ་མ་ཁོང་ངི་ཏེ་ནེ་སྔགས་ཧ་ལ་ལེ། ཏཱ་རེ་ཞུ་ཁན་བོ་ཧ་ལ་ཏཱ་རེ་ཞུས་ཏེ། ཏེ་ནེ་མགོའི་ཀ་ཨོཾ་དང་མཇུག་མའི་ཀ་ཧཱུྃ། ཏེ་ནེ་གཉིས་ཧ་ལ་ལེ། ཏེ་བར་པའི་ནང་ང་ཏང་ཅི་ཡོད་ཀྱག་ཟེར་ན་ཡོད་པའི་ཏེ་ནེ་ང་ཏང་ཏེ་ཁེ་ཏོག་ག་ཏེ་སྟིང་པོ་ནེ་ཏེ་ནེ་ང་ཏང་ཕཊ་ཞུས་ཏེ། འོ་ད་ཕཊ་པོ་ན་ན་ཅིག་ནང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་ཕཊ་ཞུས་ཏེ་ཧ་ལ་ལེ། འོ་ཏེ་ཕཊ་སྐྱོད་ཚ་ལེ། མཇུག་མའི་ཀ་ང་ཏང་ཕཊ་པོ་སྐྱོད་པ་སང་འོ་ཏེ་ཙོགས་སེ་ཏེ་ནེ་མང་དུ་ང་ཏང་མང་པོ་ཏེ་ནེ་སྐྱོར་ར་མཛད་དེ་མང་པོ་ཞལ་ནེ་བཏོན་ན་མཛད་དེ་ཏེ་མཛད་ཅེས་པའི་བཞག་སྟེ་ང་ཏང་སྦྱར་དུག་ཞུ་ཁན་ད་སྦྱར་ཅེས་སི་དུག་དང་ཏེ་ནེ་ང་ཏང་བཙན་དུག་ཟེར་ཡོང་བ་ཀྱག། ཏེ་ནེ་མི་མ་ཡིན་ནི་ང་ཏང་ཅོ་ཁན་ནི་དུག་ཚང་མ་ཏེ་ནེ་མ་ལུས་ས་པད་གཙང་མ་སྐྱོད་དེ་དག་སྟེ་ཏེ་ནེ་དུག་ཚང་མ་ཏེ་ནེ་སེལ་ལ་མཛད་པའི་ཏེ་ནེ་སྒྲོལ་མ་ཁོང་ངི་ཕྲིན་ལས་པོ་ཨ་ལ་འོ་ཕྲིན་ལས་པོ་ཨིན་ནོག་མོལ་ཏེ་ནོག། འོ་ད་ཏེ་བོའི་བཞག་སྟེ་ཏེ་ནེ་ང་ཏང་དུག་སེལ་བ་དང་ཏེ་ནེ་སྔགས་སི་ངོ་ང་ཏང་ད་སྔགས་པོ་བསགས་མཛད་ཆོག་པ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་ཧཱུྃ་ཕཊ་མོལ་ལ་ཅིག་ནང་ཏེ་མང་པོ་བསགས་མཛད་དེ་ཅིག་ནང་ཏེ་ནེ་ཏེ་བོ་ང་ཏང་བདུད་རྩི་ངོ་བ་གྱུར་ཏེ་བདུད་རྩི་ཟེར་ན་ང་ཏང་འཆི་བ་མེད་པ་མ་ནེ་ཁོ་རང་ཏེ་འདོན་པ་ཙམ་གྱིས་ཏེ་ནེ་ང་ཏང་ཨ་མར་གྱུར་ཆ་ཅེས་ཧ་ལ་ལེ། ང་ཏང་མ་ནེ་གྲོངས་རྒྱུ་མེད་ཁན་གྱུར་ཅེས། འོ་ཏེ་ནང་བཞིན་གྱི་ཏེ་ནེ་བདུད་རྩི་གྱུར་ཏེ་ཏེ་ནེ་ང་ཏང་དུག་སེལ་བར་མཛད་ཅེས་སི་ཏེ་ནེ་ང་ཏང་ཆེ་བའི་ཡོན་ཏན་ནང་ཆེ་བའི་ཡོན་ཏན་གྱི་སྒོ་ནེ་ཏེ་ནེ་བསྟོད་པ་མཛད་དེ་ནོག་མོལ་ལ་ནོག། འོ་ད་ཁོང་སྒྲོལ་མ་ཏེ་ནེ་དུག་ནད་སེལ་བའི་ཏེ་ནེ་སྐུ་མདོག་དཀར་མོ་ཧ་ལ་ལེ། སྐུ་མདོག་དཀར་མོ་ཏེ་ནེ་རྗེ་བཙུན་སྒྲོལ་མ་ང་ཏང་དུག་ནད་དུག་གི་ནད་ཚང་མ་ཞི་བའི་ཕྲིན་ལས་ཏེ་ནེ་ང་ཏང་ཞི་བའི་ཕྲིན་ལས་སི་མཛད་པ་ཏེ་ནེ་ང་ཏང་ཁོང་ནི་ན་སེམས་ཅན་ཚང་མ་ཞི་བའི་མཛད་པའི་ཏེ་ནེ་ཏེ་ཡོད་པ་སང་དཔེར་ན་ང་ཏང་འོ་ཏེ་ཅི་ག་ང་ཏང་སེམས་ཅན་ཚང་མ་ཏེ་ནེ་ང་ཏང་དུག་གི་ནད་སེལ་བའི་ཏེ་ནེ་ཕྲིན་ལས་པོ་ང་ཏང་སེམས་ཅན་ལ་ཁྱབ་སྟེ་ཡོད་པ་སང་འོ་ཏེ་བ་ཏེ་ནེ་ང་ཏང་གསུང་ང་མཛད་དེ་ནོག། ཏཱ་ར་གཉིས་བརྗོད་ཕཊ་ཀྱིས་ཀྱི། དུག་རྣམས་མ་ལུས་པ་ནི་སེལ་མ་ཏེ་བོ་ནོག་ཧ་ལ་ལེ། ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ད་ཨི་ཟུག་གང་ཡང་དག་ས་ང་ཏང་པོ་ཏེ་ན་ཏེ་ནེ་ཡང་དཔེ་ཆ་ཕལ་ཆེ་བའི་ནང་ང་ཏེ་ནེ་ང་ཏང་ཏཱ་ར་གཉིས་བརྗོད་ཞུས་ཏེ་ཏེ་ནེ་དག་ས་ང་ཏང་ཡང་དག་ས་ལྟོས་ཞུ་ནོག་རྗེ་ཏེ་ནེ་ང་ཏང་འགྲོ་བའི་མགོན་པོ་ཞབས་ཀྱིས་ཧ་ལ་ཀ་ཁོང་ངི་ཏེ་ནེ་ང་ཏང་ཏཱ་ར་ནཱ་ཐའི་ཏེ་ནེ་ཅི་དོ་ཏཱ་ར་གཉིས་བརྗོད་ཞུ་ཁན་ནི་ཏེ་ནེ་ཏཱ་ར་གཉིས་བརྗོད་པའི་ཀ་ཏེ་ནེ་ཧ་ར་ཞུས་ཏེའང་ཧ་ར་གཉིས་བརྗོད་ཞུས་ཏེའང་ཡོང་འདུག་མོལ་གསུང་ང་མཛད་དེ་འདུག་མོལ་ནོག། དག་ས་རྗེ་འགྲོ་བའི་མགོན་པོ་ཞུ་ན་ཏེ་ནེ་ང་ཏང་དག་ས་ཏཱ་ར་ནཱ་ཐ་ལ་ཞུ་ནོག་ལེ། ཏེ་ནེ་ཏཱ་ར་ནཱ་ཐའི་ད་དག་ས་ང་ཏང་ཅི་ཞུ་ཆོག་ཞུ་ན་ཀ་ཏོ་ཏེ་ནེ་ཏཱ་རེ་ཚ་བོ་ཧ་རའང་སལ་ལ་མཛད་དེ། དཔེར་ན་ཀ་ཟུག་ཞིག་འདུག་ཞུ་ན་ཨོཾ་ན་མ་ཏཱ་རེ་ན་མོ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཞུ་ཡ་ཅིག་ན་འོ་ཏེ་ཞུ་ན་ཧ་ར་ཧ་རེ་ཧ་རེ་ཞིག་གཉིས་མེ་རག་ལེ། ཨོཾ་ན་མ་ཏཱ་རེ་ན་མོ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཞུ་ཡ་ཅིག་ན་འོ་ད་རྗེ་འགྲོ་བའི་མགོན་པོ་ཡ་ནི་ཏེ་ནེ་ཐམས་ཅད་མཁྱེན་པ་ཏཱ་ར་ནཱ་ཐའི་ཏེ་ནེ་ཏཱ་རེ་ཚ་བོ་ཏེ་ནེ་ཧ་རའང་གཉིས་བརྗོད་པ་སང་ཏེ་བོ་ནང་ཧ་ར་གཉིས་བརྗོད་དང་ཞུས་ཏེ་ཡོང་འདུག་མོལ་འདུག་ཧ་ལ་ལེ། ཏཱ་ར་གཉིས་བརྗོད་ཕཊ་ཀྱིས་ཧ་ར་གཉིས་བརྗོད་ཕཊ་ཀྱིས་ཞུས་ཏེའང་ཨིན་ནང་ད་ བོད་ཀྱི་ཕྱག་དཔེ་མང་པོ་ན་ཏེ་ནེ་ཏཱ་ར་གཉིས་བརྗོད་པོ་མང་ཡོང་འདུག་མོལ་ཏེ་ཧ་ལ་ལེ། ད་ཏེ་བོའི་ཐ་མ་ཏེ་ནེ་ང་ཏང་དག་ས་སར་བ་ཏེ་ནེ་བི་ཇ་ཤཱནྟི་གུ་རུ་ཕཊ་ཞུས་ཏེ་ཧ་ལ། ཏེ་བོ་ང་ཏང་ཅི་ཡོད་ཀྱག་ཟེར་ན་འོ་ཏེ་ཕཊ་པས་ཏེ་ནེ་ང་ཏང་དུག་ཚང་མ་སེལ་ཏེ། ཏེ་ནེ་ང་ཏང་ཏེ་དུག་སེལ་ཅེས་པོའང་དག་ས་ང་ཏང་སར་བ་བི་ཇ་ཤཱནྟི་གུ་རུ་ཧཱུྃ་ཕཊ་ཞུ་བ་ཅིག་ན་ཏེ་བོ་ང་ཏང་ཅི་ནོག་ཟེར་ན་ཏེ་ནེ་དུག་སེལ་བའི་ཏེ་ནེ་ཁྲོ་མོའི་སྔགས་མོལ་ཏེ། ད་བདེན་པའི་ཕཊ་ཞུ་ཅེས་དོན་དག་པོ་ཁྲོ་མོའི་སྔགས་ཨིན་པ་སང་འོ་ད་ཏེ་ཟུག་ག་ཏེ་ནེ་ང་ཏང་ཨིན་ནོག་མོལ་ཁན་དང་ད་ཏེ་ཙོགས་གསུང་རྒྱུ་མ་མང་པོ་ཡོང་འདུག། ད་གང་ཨིན་ན་ཡང་ད་ཅི་ནང་མེད་ནང་ཏེ་ནེ་ང་ཏང་ཕྱག་འཚལ་ལྷ་ཡི་ཚོགས་ཡིན་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་པ། ཏཱ་ར་གཉིས་བརྗོད་ཕཊ་ཀྱི་ཡི་གེ། དུག་རྣམས་མ་ལུས་པ་ནི་སེལ་མ་ཞུ་ཁན་བོ་འོ་ད་ཏེ་བོ་ཞུས་ཏེ་ནོག་གསུང་ང་ནོག། འོ་ད་རྗེ་བཙུན་སྒྲོལ་མ་འདི་སྐུ་མདོག་དཀར་མོ་ད་དག་ས་ང་ཏང་ཏེ་ནེ་པཎ་ཆེན་གཉིས་པ་སྐྱེ་ལུགས་སུ་ཏེ་ནེ་སྐུ་མདོག་དཀར་མོ་ཞལ་གཅིག་ཕྱག་བཞི་མ་ཧ་ལ་ལེ། པདྨ་དཀར་པོ་དང་ཟླ་བའི་གདན་ལ་ཏེ་ནེ་ངང་པའི་སྟེང་ང་བཞུགས་ཏེ་ཡོད་ནོག། ད་བྱ་ངང་པ་ཞིག་གི་སྟེང་ང་ཏེ་ནེ་སེམས་དཔའ་སྐྱིལ་མོ་ཀྲུང་ང་བཞུགས་ཏེ་ཏེ་ནེ་ཕྱག་དང་པོ་གཉིས་ཏེ་ནེ་དགའ་བའི་ཕྱག་རྒྱ་དང་ལྡན་པ་ད་པད་ཁེ་ཏོག་ག་བསྣོལ་ལ་མཛད་དེ་འདུག། ཏེ་ནེ་གཡས་གཉིས་པ་ན་མཆོད་སྦྱིན་ཞུས་ཏེ་ད་མཆོད་སྦྱིན་གྱི་ཕྱག་རྒྱ་ཞུས་ཏེ་ཡོད་ཀྱག། ཏེ་ནེ་གཡོན་གཉིས་པ་ཏེ་ནེ་སྙིང་པོ་དང་བཅས་པའི་ཕྱག་རྒྱ་ཞུས་ཏེ་ཡོད་ཀྱག། འོ་ད་ཏེ་ནེ་བསྟོད་པ་གཙུག་ནོར་རི་ན་ཡང་ཏེ་ན་གསུང་ང་མཛད་དེ་ནོག། ཕྱག་འཚལ་རྣམ་པར་རྒྱལ་བའི་སྒྲོལ་མ། པདྨ་དཀར་པོའི་ཏེ་ནེ་སྟེང་གི་ཟླ་བའི་དཀྱིལ་འཁོར་དབུས་ན་འདབ་བཟང་ངང་པའི། ད་འདབ་མ་བཟང་པོ་ཅན་ནི་ངང་པའི། ང་ཏང་ངང་པ་ཞུ་ན་སྭཱན་ཞུ་ཅེས་མེད་ན་ལེ། ཏེ་ནེ་སྟེང་དུ་སེམས་དཔའི་སྐྱིལ་ཀྲུང་བཞུགས་མ། ཕྱག་འཚལ་ཟག་མེད་བདེ་ཆེན་རབ་རྒྱས། སྐུ་མདོག་དཀར་མོ་དུང་གི་མདངས་ལྡན། ཞལ་གཅིག་ཕྱག་བཞི་ཏཱ་ར་གཉིས་བརྗོད། ཡི་གེ་ཕཊ་ཀྱིས་དུག་རྣམས་སེལ་མ། ཏེ་ནེ་ཕྱག་འཚལ་དགའ་བའི་ཕྱག་རྒྱ་དང་ལྡན། ཕྱག་གཉིས་སྤྱི་བོར་ལྕགས་ཀྱུར་འཛིན་པ། འོ་ད་འོ་ཏེ་ཕྱག་གཉིས་ཀའང་ཁེ་ཏོག་ག་བསྣོལ་ལ་མཛད་དེ་དགའ་བའི་ཏེ་ནེ་ཏེ་ཀ་ལྕགས་ཀྱུ་འཛིན་ན་མཛད་དེ་ཀྱག་ལྕགས་ཧ་ལ་ལེ། ཏེ་ནེ་གཡས་འོག་མཆོད་སྦྱིན་གཡོན་གཉིས་གཡོན་གྱི་གཉིས་པ་ཨུཏྤལ་སྟེང་དུ་པོ་ཏི་བསྣམས་པ་མོལ་ཏེ་ད་ཡུ་ང་ཏང་དག་ས་བསྟོད་པ་གཙུག་གི་ནོར་བུ་ནང་བཞིན་ཅིག་ང་ཏང་ཞུས་ཏེ་ནོག་ག་ལ། ཡུ་སྐྱོད་ཏེ་ནེ་ང་ཏང་སྒྲོལ་མ་ཏེ་ནེ་ཕྱག་འཚལ། ང་ཏང་སུ་ཞུས་ཏེ་ནོག་ཟེར་ན་ཡ་རྣམ་པར་རྒྱལ་བའི་སྒྲོལ་མ་ཞུ་ནའང་མི་འདུག། ཡ་ཏེ་ནེ་ང་ཏང་དུག་རྣམས་སེལ་བའི་སྒྲོལ་མ་ཞུས་ཏེ་ཏེ་ནེ་18་པོ་ཁོང་ངི་ཅིག་ཨའོ་ང་ཏང་འགྲེལ་བཤད་པོ་ཆུང་ཆུང་ཅིག་ཏེ་ཟུག་ག་ཞུས་ཏེ་ནོག། ད་ཏེ་བོ་དང་མཉམ་པོ་ཏེ་ནེ་ང་ཏང་བདེན་པའི་ད་ཡང་མདང་ནེ་ང་ཏང་ལོ་རྒྱུས་ཅིག་ཅིག་ལོ་རྒྱུས་རེ་རེ་མཉམ་པོ་ཞུས་པ། ད་དེ་རིང་ཏེ་ནེ་ང་ཏང་ད་ལྕགས་སྒྲོག་གི་འཇིགས་པ་ཞུས་ཏེ། འོ་ད་ཡ་བཙོན་ར་ཧ་ལ་ང་ཏང་མཇལ་ཙོགས་ཡ་ལྕགས་སྒྲོག་ཡོད་འགྲོ་ཡ་ཞགས་པ་ཡོད་འགྲོ་ཧ་ལ། གོ་མ་ང་ཏང་ལྕགས་སྒྲོག་ནེ་བཀུག་སྟེ་ཏེ་ནེ་ཞགས་པའི་ནང་ང་བསྡམས་ཏེ་ཏེ་ནེ་ང་ཏང་བཙོན་ནི་ནང་ང་བཀག་ཆོག་པ། ད་ཏེ་བོ་ནང་བཞིན་གྱི་འཇིགས་པ་ནེ་ཐར་ཅེས་པོ་ཅི་ནོག་ཟེར་ན། ཏེ་ནེ་འོ་ཏེ་ད་ཏེ་བོ་ཏེ་ནེ་ཏེ་བོ་དང་མཉམ་པོ་ཏེ་ནེ་སོགས་པའི་རྒྱལ་པོའི་འཇིགས་པ་ལ་སྐྱབས་པ་ཞུས་ཏེ་ད་བཙོན་ར་དང་ལྕགས་སྒྲོག་དང་ཞགས་པ་སོགས་རྒྱལ་པོའི་འཇིགས་པ་ལ་སྐྱོབ་པ་ནི་ཟེར་ཏེ། འོ་ད་ཏེ་ནེ་ཅི་ཡོད་ཀྱག་ཟེར་ན་ཡང་ང་ཏང་ལོ་རྒྱུས་ཆུང་ངུན་ཅིག་ཞུ་ན། ཏེ་ནེ་སློབ་དཔོན་ལྷའི་སེང་གེ་ཞུ་ཁན་ཅིག་ཧ་ལ་ལེ། ཏེ་ནེ་ང་ཏང་སྟན་དགེ་བསྙེན་ནི་སྟན་ལ་བཞུགས་ཏེ་ཡོད་ཀྱག་ཀ་ཁོང་ཨུ་པ་ས་ཀའི་ཧ་ལ་ཨུ་པ་ས་ཀའི་ཏེ་ནེ་སྟན་ལ་ང་ཏང་དགེ་བསྙེན་ནི་སྟན་ལ་བཞུགས་ཏེ་ཡོད་པ་སང་། ཁོང་ཏེ་ནེ་ཐེག་པ་ཆེན་པོ་དང་ཆུང་ངུ་ནེ་མདོ་སྡེ་དང་ཏེ་ནེ་མངོན་པ་པདྨ་མཁས་པ་བཞུགས་ཏེ་ཡོད་ཀྱག། འོ་ད་ཏེ་དུས་སུ་ཏེ་ནེ་ང་ཏང་ཁ་ཆེ་ཨིན་ནོག་ཧ་ལ་ད། ཁ་ཆེ་ཡུལ་ལི་རྒྱལ་པོ་ཏེ་ནེ་ཧྲི་ཏེ་ནེ་ང་ཧར་ཤ་དེབ་ཞུ་ཁན་ཅིག་ཧ་ལ་ལེ། ཏེ་ནེ་ཧྲི་ཧར་ཤ་དེབ་ཞུ་ཁན་བོ་ཏེ་ནེ་ཁོང་ཅི་ཡ་གྱུར་ཀྱག་ཟེར་ན་འོ་ཏེ་རྒྱལ་པོའི་ཏེ་ནེ་བླ་མ་གྱུར་ཀྱག་ཞུ་ནོག། དག་ས་ང་ཏང་སློབ་དཔོན་ལྷའི་སེང་གེ་སྐྱོད་ཚ་ལེ། བླ་མ་གྱུར་ཏེ་ཏེ་ནེ་ཁོང་ལ་ཆོས་མ་མང་པོ་སལ་ལ་མཛད་དེ། ཏེ་ནེ་ཁ་ཆེ་དང་ཧོར་དང་ཏེ་ནེ་མ་རུ་ཞུ་ཁན་ནི་ཏེ་ནེ་མ་རུ་གུན་ལ་ཏེ་ནེ་རྒྱལ་པོ་དང་ཏེ་ནེ་ཁྱིམ་བདག་དང་ཏེ་ནེ་བྲམ་ཟེ་མ་མང་པོ་ཞིག་དད་པར་སོང་སྟེ་ཏེ་ནེ་སངས་རྒྱས་སི་ལྷ་ཁང་བདེན་པ་ཏེ་ནེ་500་ཙམ་ཞིག་ཡང་བཞེངས་པིན་མོལ་འདུག་པ། ཏེ་ནེ་འོ་ཏེ་རྒྱལ་པོ་ལེ་རྒྱལ་པོ་ཏེ་ནེ་ཧྲི་དར་ཤ་དེབ་ཞུ་ཁན་བོའི་སྐྱོད་ཚ་ལེ། ཧར་ཤ་དེབ་བི་འོ་ད་ཏེ་བོའི་བཞག་སྟེ་ཏེ་ནེ་ང་ཏང་དག་ས་ཕྱོགས་ཕྱོགས་ཚང་མ་ལ་ཏེ་ནེ་ཁ་ཆེ་དང་ལ་ཧོར་དང་མ་རུ་ཞུ་ཁན་ནི་ཏེ་རྒྱལ་པོ་དང་ཏེ་ནེ་ཁྱིམ་བདག་ཚང་མ་ཏེ་མན་པ་བྲམ་ཟེ་བྲཱ་མན་ཚང་མ་དད་པ་གྱུར་ཏེ་ཏེ་ནེ་སངས་རྒྱས་པའི་ལྷ་ཁང་ཏེ་ང་ཏང་ནང་པའི་ལྷ་ཁང་ཏེ་ནེ་མ་ནེ་500་ཙམ་ཞིག་ཏེ་ནེ་བཞེངས་མཛད་དོག། འོ་ད་ཏེ་དུས་ད་ཁ་ཆེ་དང་ཉེ་བའི་ཡུལ་ ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན་ཏེ་ནེ་ག་ཇི་ནི་ཞུ་ནོག། ད་ག་ཇི་ནི་ད་ག་ཇི་ནི་ཞུ་ཁན་བོ་དག་ས་བདེན་པའི་ད་ང་ཏང་ཞུ་ན་ཨབ་གྷ་ནི་སི་ཐན་ནང་མོལ་འདུག། ད་ག་ཇི་ནི་ང་ཏང་སྔན་མ་རྒྱ་གར་རི་ཏེ་ནེ་ང་ཏང་ཆོས་མ་ནེ་ཆོས་ལོ་རྒྱུས་ཀུན་ནི་ན་གོ་རི་ག་ཇི་ནི་ཟེར་ཁན་ཅིག་ཡོང་ཅན། ད་བདེན་པའི་བརྟག་དཔྱད་ཅོ་ན་ད་ཏེ་ན་རང་ཨིན་ཨིན་ཙོགས་རིག་ང་ཏང་འདུག་ཅི་ཟེར་ན་ཁ་ཆེ་དང་མ་ཉེ་མོ་ནོག་ལེ། ཀ་ཤི་མིར་དང་ཏེ་ཁ་ཆེ་དང་ཉེ་བའི་ཡུལ་ག་ཇི་ནི་ཚང་མ་ལ་ཏེ་ནེ་པད་ཆོས་གསུང་ང་མཛད་པ་སང་འོ་ད་ཏུ་རུ་ཀ་ཞུ་ཁན་ལེ་དག་ས་ང་ཏང་། ད་ཨི་ཟུག་ག་ཏུ་རུ་ཞུ་ཁན་ད་ཨི་ཟུག་ག་ཏུར་ཀི་ཙོགས་ཤིག་ག་ཨིན་ཏིག་འདུག་ག་ལེ། ང་ཏང་ཨི་ཟུག་ག་ཏུ་རུ་ཞུ་ག་ཏུ་རུ་སྐ་ཞུ་སྟེ་ཏུར་ཀི་ཟེར་ཏེ་ཀ་བོ་ང་ཏང་སྟག་གཟིག་ཟེར་ནོག་པ་ལེ། དག་ས་ང་ཏང་ཨི་ཟུག་ག་སྟག་གཟིག་ཞུ་དོ་ལེ། སྟག་གཟིག་རྒྱལ་པོ་ཏེ་ཚང་མ་ད་མ་ནེ་ཕལ་ཆེར་ད་ང་ཏང་ལུང་པ་མ་ནེ་ཉེ་མོ་ཙོགས་ཀྱང་ཀ་ཨིན་ནོག་ག། འོ་ཏེ་སྟག་གཟིག་གི་ཏེ་ནེ་ཏུ་རུ་ཞུ་ས་ཏེ་ནེ་སྟག་གཟིག་གི་ཏེ་ནེ་ལུགས་པོ་ཏེ་ནེ་མང་ཆེ་བ་ད་ཁོང་ནི་ཆོས་ཅོ་ཅེས་སི་ལུགས་པོ་ཚང་མ་པ་ནི་ནུབ་ཁག་ཞུ་རུ་བ། དག་ས་ང་ཏང་རྒྱལ་པོ་ཧྲི་ཏེ་ནེ་ཧར་ཤ་དེ་བི་ཏེ་ནེ་བླ་མར་གྱུར་ཀྱག་སློབ་དཔོན་སེང་གེ་སློབ་དཔོན་ལྷའི་སེང་གེ། ཏེ་ནེ་ཆོས་ས་ལ་ཏེ་ནེ་ཅི་གསུངས་ཀྱག་ཟེར་ན་འོ་ཏེ་སྟག་གཟིག་གི་ཏེ་ནེ་རྒྱལ་པོ་ཞིག་གི་ཏེ་ནེ་སློབ་དཔོན་པ་བཙོན་ལ་བཀག་སལ་འདུག་ག་ལེ། ད་དག་ས་ང་ཏང་སློབ་དཔོན་ལྷའི་སེང་གེ་བཙོན་ལ་ཏེ་ནེ་སློབ་དཔོན་བཙོན་དུ་བཟུང་སྟེ་ཏེ་ནེ་ཁྱོད་དཀོན་མཆོག་གསུམ་མ་སྐྱབས་འགྲོ་མ་ཅོ་ད་ཁྱོད་རང་ནང་པ་སངས་རྒྱས་པ་མ་ནེ་མ་ཅོ་ཏེ་ནེ་ཁྱོད་རང་ཀླ་ཀློའི་ལུགས་ཅོས་མོལ་ཏེ། ད་ཀླ་ཀློ་ཞུ་ཁན་བོ་དག་ས་བདེན་པའི་ཀླ་ཀློ་ཡང་མཚན་ཉིད་མང་པོ་ཡོད་ཀྱག་ལེ། ངན་ལ་ཆགས་པ་སྤྱོད་པ་དགའ་བ། སེམས་ཅན་གྱི་སྲོག་གཅོད་པ་ལ་དགའ་བ་ཞུ་ཁན་བོ་ཚང་མ་ད་ཀླ་ཀློའི་མཚན་ཉིད་དེ་ནོག་ཧ་ལ་ལེ། ད་ཀ་ཟུག་ཞིག་ཡོད་ན་ང་ཏང་ངན་ང་ཏང་ཏེ་ནེ་ཕ་མ་མ་ནེ་ཏེ་ནེ་སྤུན་ཟླ་དང་མཉམ་པོ་ཏེ་ནེ་བག་སྟོན་མཛད་ཅེས་དང་ཏེ་ནེ་ང་ཏང་སེམས་ཅན་ཏེ་ནེ་སེམས་ཅན་ནི་ཚེ་སྲོག་འཕྲོག་ཅེས་པོ་ཚང་མ་ཏེ་ནེ་སྲོག་བཅད་ཅེས་པོ་ཚང་མ་ཏེ་ནེ་དགེ་བ་རྩི་ཁན་བོ་ཏེ་ནེ་ཀླ་ཀློ་ཞུ་བ་ནོག་ད་ལེ། ཁོ་རེ་ཀླ་ཀློའི་མཚན་ཉིད་ཅིག་ཏུ་ཡོད་དེ་ནོག་ད་ཀླ་ཀློའི་མཚན་ཉིད་མ་མང་པོ་ཡོད་ཀྱག་ཨིན་ན་ང་ཏང་ཏེ་ནེ་ཨིང་ལིཤ་ན་བར་བྷ་རི་ཡན་ཞུ་ཅེན་པ་བར་བྷ་རི་ཡན་ཀླ་ཀློའི་ལུགས་ཅིག་ཅོ་དགོས་ས་ནོག་བོལ་ཏེ། ཞུ་ཅེས་དོན་དག་པོ་ད་ནང་པའི་བསྟན་པ་ཕང་མཛད་དེ་ཏེ་ནེ་ཀླ་ཀློའི་བསྟན་པའི་ནང་བཞུགས་མོལ་ལ་ཅིག་ན་ཏེ་ནེ་ཉེ་རང་ཏེ་ནེ་ནང་པའི་བསྟན་པའི་ནང་སློབ་དཔོན་ཏེ་ནེ་ལྷའི་སེང་གེ་ཏེ་ནེ་ནང་པའི་བསྟན་པའི་ནང་མ་བཞུགས་ན་ཏེ་ནེ་ས་དེན་མོལ་ལ་ཅིག་སློབ་དཔོན་ནི་ལྟོས་གསུང་ང་མཛད་ཀྱག། ངའི་སྲོག་ལ་བབ་ཀྱང་ངའི་ནང་པའི་དཀོན་མཆོག་གསུམ་སངས་རྒྱས་དཀོན་མཆོག་ཆོས་དཀོན་མཆོག་ཏེ་ནེ་མ་ནེ་ངའི་མི་ཕང་མོལ་ཏེ། བདེན་པའི་མ་ནེ་ང་སངས་རྒྱས་དཀོན་མཆོག་ཆོས་དཀོན་མཆོག་ལ་གཞན་པའི་ཡང་སྐྱབས་གནས་ཤིག་ང་མ་ནེ་མེད། ངའི་མ་ནེ་མི་ཕང་མོལ་ཏེ་སྲོག་ལ་བབ་ཀྱི་ཉེ་རང་སྲོག་བཅད་ན་ཆོད་སད་ན་སུ་ཅི་མཛད་ན་མཛོད་ཟེར་ན་ཏེ་ནེ་ལྕགས་སྒྲོག་འོ་ད་ལྕགས་སྒྲོག་ཞུ་ན་པ་ཏེ་ནེ་ཞབས་པ་ལྕགས་ང་ཏང་ལྕགས་ཐག་བཅུག་སྟེ་ཏེ་ནེ་བཙོན་དོང་པ་བཙོན་ནེ་པ་དོང་མི་ཟད་པའི་ནང་བོར་ར་པ་བོར་ཁག་མོལ་འདུག་པ། ཏེ་ནེ་སློབ་དཔོན་ནི་ཏེ་ནེ་རང་ངི་ཐུགས་དམ་གྱི་ལྷ་ཏེ་ནེ་རྗེ་བཙུན་སྒྲོལ་མ་ནོག་པ། ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་པ་ཏེ་ནེ་ལྕགས་སྒྲོག་ཏེ་ཅི་ཡ་གྱུར་ཀྱག་ཟེར་ན་མེན་ཏོག་གི་ལུ་གུ་རྒྱུད་ལ་གྱུར་སྐྱོད་ཀྱག་ཞུ་རུ་བ། ད་ལྕགས་སྒྲོག་པོ་ལུ་གུ་རྒྱུད་ཟེར་ན་ང་ཏང་དག་ས་གཅིག་དང་གཅིག་གཅིག་དང་གཅིག་འབྲེལ་ཏེ་ཧ་ལ། དཔེར་ན་དག་ས་ང་ཏང་ལུ་གུ་རྒྱུད་ཟེར་ན་ཀ་ཟུག་ཡོད་ནོག་ཟེར་ན་ངེ་ཞེ་གཟིགས་ཏེ་ཡོད་འགྲོ། དག་ས་ང་ཏང་འབྲས་ཀུན་ནི་ཏེ་ནེ་ང་ཏང་ད་གི་གུ་གུན་བུ་རི་གུན་ང་ཏང་གོ་མ་གོ་མ་ལུགས་བཏང་ཅིག་ན་ལུ་གུ་རྒྱུད་དེ་ནོག་པ། སྣ་གཅིག་གཅིག་དཀྲོལ་བཏང་ཅིག་ན་ཐར་ཐར་བུད་ཆ་རུ་ཡང་ང་ཏང་ཏེ་སྔན་མ་ཁུ་སྐོར་ར་མཛད་དེ་ནེ་བ་ལང་ཚང་མ་བཏགས་ཟ་ནེ་ལུ་གུ་རྒྱུད་ལ་བཏགས་ནོག། འོ་ཏེ་བ་ཞུ་ནོག་ལེ། སྐྱོད་པ་སང་འོ་ཏེ་ལྕགས་སྒྲོག་པོ་ཏེ་ནེ་འོ་ཏེ་ལྕགས་སྒྲོག་པོ་ཅི་སོང་ཀྱག་ཟེར་ན་མེན་ཏོག་ལུ་གུ་རྒྱུད་ལ་པ་གྱུར་སྐྱོད་ཀྱག་ལེ། ཏེ་ནེ་ལྷ་མོ་རྣམས་ཀྱི་བཙོན་ཁང་ང་འོ་ད་ཏེ་ནེ་བདེན་པའི་ལྷ་མོ་ཚང་མའི་བཙོན་ཁང་ང་ཏེ་ནེ་མེན་ཏོག་དང་ཏེ་ནེ་ཙན་དན་ཙན་དན་ཞུ་ནོག། ཙན་དན་ནི་ཏེ་ནེ་པ་ཏེ་ནེ་ཁེ་ཏོག་ནི་ད་ང་ཏང་བྱེ་མ་བྱེ་མ་ཟེར་ན་པད་མ་ཙན་དན་ནི་པ་ཆར་ཆེན་པོ་བབས་ཏེ་ཏེ་ནེ་རོལ་མོའི་སྒྲ་སྣ་ཚོགས་གྲགས་ཏེ་ཏེ་ནེ་ཏུ་རུ་ཀའི་རྒྱལ་པོ་ཏེ་ནེ་ལྟ་ཡོང་བ་ཅིག་ན་ལྕགས་སྒྲོག་ཚང་མ་མེད་པ་མཐོང་ཀྱག་ཧ་ལ་ལེ། ཏེ་ནེ་ལྕགས་སྒྲོག་ཚང་མ་ཅི་ཡ་གྱུར་ཏེ་མཐོང་ཀྱག་ཞུ་ན་ཏེ་ནེ་ལྕགས་སྒྲོག་ཚང་མ་ང་ཏང་མེན་ཏོག་པདྨ་གྱུར་ཏེ་མཐོང་ཀྱག། མེན་ཏོག་གི་ཏེ་ནེ་ལུ་གུ་རྒྱུད་ལ་གྱུར་ཏེ་མཐོང་ཀྱག། ཡང་ལྕགས་སྒྲོག་ཡང་ལྕགས་སྒྲོག་ཅིག་བཅུག་ཀྱག། ཡང་ལྕགས་སྒྲོག་བཏགས་ཀྱག་པ་ལ་ཏེའང་མེན་ཏོག་གི་ཕྲེང་བ་གྱུར་ཀྱག། ཏེ་ན་ཙོགས་ལ་ཏེ་ནེ་ལྕགས་སྒྲོག་ལན་བདུན་ཏེ་ནེ་སློབ་དཔོན་དག་ས་ང་ཏང་ལྷའི་སེང་གེ་ཡ་ཏེ་བཏགས་ག་མཛད་པ་སང་ཏེ་ནེ་ལན་ཕོག་བདུན་པོ་ཏེ་ནེ་མེན་ཏོག་གི་ཕྲེང་བ་སོང་ཀྱག། ཏེ་ནེ་རྒྱལ་པོ་ཡ་མཚན་སྐྱེས་ཏེ་ཏེ་ནེ་ད་བདེན་པའི་འོ་ཏེ་སྟག་གཟིག་གི་རྒྱལ་པོ་ཡ་མཚན་སྐྱེས་ཏེ་ཏེ་ནེ་མཆོད་པའི་གནས་སུ་བཟུང་པ་བདེན་པའི་ཏེ་ནེ་ད་ མཆོད་པའི་གནས་ཙོགས་བཟུང་སྟེ་ཏེ་ནེ་བདེན་པ་ད་པད་ཧ་ལས་ཀྱག་ཞུ་རུ་བ་ད་མ་ནེ་ཡུ་ཧ་ལས་ཤིག་འདུག་མོལ་ཏེ་ཏེ་ནེ་ཏེའོ་ཏེ་ནེ་ཅི་ཨིན་ཀྱག་ཟེར་ན་འོ་ད་ང་ཏང་རྗེ་བཙུན་སྒྲོལ་མ་ཏེ་ནེ་གསོལ་བ་བཏབ་ཁན་བོའི་བཞག་སྟེ་ཏེ་ནེ་བདེན་པ་ད་ཏེ་ཟུག་ཏེ་ནེ་ང་ཏང་ད་ལྕགས་སྒྲོག་གི་འཇིགས་པ་བཙོན་གྱི་འཇིགས་པ་ཏེ་ནེ་ང་ཏང་རྒྱལ་པོའི་འཇིགས་པ་ཞུས་ཏེ་འོ་ཏེ་རྒྱལ་པོའི་འཇིགས་པ་ཞུ་ཅེས་དོན་དག་པོ་འོ་ཏེ་དག་ས་ང་ཏང་ཏ་ཟིག་གི་རྒྱལ་པོའི་འཇིགས་པ་ཀ་ནེ་འོ་ཟུག་ག་ཏེ་ནེ་སྐྱོབ་ཀྱག་ཞུས་ཏེ་དག་ས་ང་ཏང་སློབ་དཔོན་ལྷའི་སེང་གེ་ཞུས་ཏེ་ད་འོ་ཏེ་ཟུག་ག་ཏེ་ནེ་རྗེ་བཙུན་སྒྲོལ་མ་ཁོང་རྩེ་གཅིག་ནེ་གསོལ་བ་བཏབ་ན་བདེན་པའི་ཏེ་ནེ་ང་ཏང་འཇིགས་པ་བརྒྱད་ཞུས་ཏེ་ད་འོ་ཟུག་ག་འཇིགས་པ་རེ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 ་ཡ་ཟུག་ག་འགྲེལ་ཅེས་ཡོད་ཀྱག། དེ་རིང་ཏེ་ནེ་ང་ཏང་རྒྱལ་པོའི་བཙོན་གྱི་འཇིགས་པ་ལ་ཐར་བའི་ཏེ་ནེ་ལོ་རྒྱུས་པོ་བསྡུས་བསྡུས་ཤིག་ཞུས་ཏེ་ཨིན། ཏེ་ནེ་ཐུགས་ཕན་གསོ་བའི་རེ་བ་ཨིན། ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས།